သႂ်ႇတၵႃးလႄႈ လႃႈမႃးလႃႈ ဢိူဝ်ႈ တီႈၼႆႈဝႃႈ ဢူဝ်းႁူဝ်း တီႈၼႆႈ ၸူဝ်ႈလူႉယမ်ဢႃႈ ယၢင်ႇ ၶၼၢတ်ႈ ယၢင်ႇ ယၢင်ႇ တီႈၼႆႈ တႃႇတီႈ ဢူဝ်း တႃႇဝႃႈၼေႃႈ တီႈၼႆႈၵေႃႈ လဝ်ႈတီႈၼႆႈ ႁူဝ်ၵႃႈ တႆးၶၼ်ၼႆႉသေၼႃႇ ၶႃႈၸူဝ်ႈ တီႈယဝ်ႉ ဢေႃႈ ၼႃႇၸၢၼ်ႇ လၢႆးသျှေႃႉမႃး ဢၼ်ၼႆႉ လၢႆးသျှေႃႉမႃးယဝ်ႉ။ ႁူတ်းတယ်။ မႂ်းလူ ဝႃႈလူသီးလူႉမႃးယဝ်ႉ ဝႃႈလူလၢႆးသျှေႃႉဝႃႈလႃႇ။ မႂ်း ဖြစ်ချင်တဲ့ရက်မှာ ဖြစ်တာ၊ တစ်ခါတလေကျလည်း ရတယ်။ ယေး ရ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  ခဏကြည့်ကြည့်။ ဒီကတော့ အပြီးဟာ။ ဒါကို ရှန်တက်နေပြီးရော။ ခုနက ငွေလဲတဲ့နေရာ ငွေလဲနေရာ။ ညရှိစင် ညရှိစင်ကြည့်အောင်။ ဟိုလေ စိုင်းဘုတ်ပဲ ပြန်နေခဲ့။ အေး ဝါယူ။ လဲချောက်။ ဟိုး ဢေႃႈ လၢတ်ႈ မြႃးသျိုဝ်းသဵင် သၢႆးပုၵ်ႉလူႇ ၵႃႈလီဝႆႉၸၼ်။ ဢေႃႈ ၶုၼ်မႃး လၢႆးၼႆႉ ဢဝ်တီႈ တႃႇလေႃႇ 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 ၸွႆႈၸီႇ ဢႃႇ လူဝ်ႇ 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 တႃႇလေႃႇ။